କିଛି ଜାଣିନି ମତେ ରକ୍ତ ଦରକାର। ମୁଁ କିଛି ଜାଣିନି ମତେ ରକ୍ତ ଦରକାର। ବିଭୁ ତୁ ଚିନ୍ତା କରନା, ମୁଁ ତତେ ରକ୍ତ ଆଣିକି ଦେବି। ତୁ ଚିନ୍ତା କରନା, ମୁଁ ଆଣିକି ଦେବି। ଚିନ୍ତା କରନା। ମୁଁ କିଛି ଜାଣିନି ମତେ ରକ୍ତ ଦରକାର, ନହେଲେ ମୁଁ ମରିଯିବି। କଣ ଲାଗିବୁ? କାଇଁ କାଇଁ କଣ ତ କାଟୁଛେ? କିଛି ନୁହଁ। अरे कौन है मत देखो तो भाई की देखो कौन है मुझे मत रक्त दरकार এই কথা চল মু তো রক্ত দেব চল রই যা ভাই কি ভাই মতে বোতলে রক্ত দরকার মো মান্ডু ভাই লভ লেটার লিখি দেবি हमारा वीडियो आपको अच्छा लगा हो तो लाइक करें, कमेंट करें, सब्सक्राइब करें और बाकी आपके दोस्त लोग को शेयर करें। हमारा चैनल का नाम है RN ऑडियो कॉमेडी।